ມື້ນີ້ກໍມີຄະຕິທຳອີສານມາເວົ້າສູ່ຍາດໂຍມຟັງຄືເກົ່າ. ເພິ່ນວ່າຈັ່ງຊີ້ ຊິຖົ່ມນ້ຳລາຍໃຫ້ຫຼຽວເບິ່ງປ່ອງ, ຊິເຕັ້ນຂວາມຮ່ອງໃຫ້ເບິ່ງໜາມ, ຊິຖາມກັນໃຫ້ຫຼຽວເບິ່ງໜ້າ. ພ້າເຂົ້າຢ່າຟັນແຮງ, ຂອງເພິ່ນແພງຢ່າເຂົ້າໃກ້, ໄດ້ໂຊກໃຫຍ່ຢ່າມົວເມົາ. ເພິ່ນວ່າ ຄະຕິທຳອັນນີ້ເພິ່ນກໍເວົ້າສອນໃຈລູກໆຫຼານໆຂອງເຮົາ ວ່າຊິທຳການຫຍັງກໍຢ່າຊິປະໝາດ, ໃຫ້ຄິດຕິຕອງໃຫ້ມັນດີໆ. ຖ້າເຮົາຄິດບໍ່ຕິຕອງ ດຽວຊິມີເຫດມາຫາເຮົາ. ຍົກຕົວຢ່າງ ຊິຖົ່ມນ້ຳລາຍໃຫ້ຫຼຽວເບິ່ງປ່ອງ. ອັນນີ້ກໍຄື ຄັນເຮົາຖົ່ມນ້ຳລາຍໂດຍບໍ່ຫຼຽວເບິ່ງນີ້ ອາດມີເຫດໃຫ້ຄົນຍ່າງມາ, ເຮົາຖົ່ມນ້ຳລາຍລົງໄປ ມັນອາດຊິຖືກຫົວເຂົາກໍໄດ້. ຫຼືວ່າພ້າເຂົ້າຢ່າຟັນແຮງ. ອັນນີ້ກໍຄື ຂອງໃໝ່ໆອາດຊິເປັນພ້າທີ່ຄົມ, ແຕ່ຖ້າເຮົາໃຊ້ງານບໍ່ບັນຍະບັນຍັງ, ໃຊ້ງານແບບບໍ່ຮັກສາຂອງ, ມັນອາດຊິເຮັດໃຫ້ມີດພ້າຂອງເຮົາທື່ອ, ໃຊ້ງານໄດ້ບໍ່ດົນ. ອັນນີ້ກໍຄືຄວາມໝາຍ. ຈະເລີນພອນ.